ምነት ኣስመራ ለትረክብ መርከዝ ተለቪዝዮን ኤረትርያ ካድረ ሰላማትና ትብጽሐኩም። ሓይሳም ማሕሳ ጤፍና ግለለ ሰዓት ለዳለ ኣክባር ላቀድሙልኩም ረመዳን መሐመድ ኑር ታይብ። ከሰልፍ ፈርስ ኣክባር እግል ኣብድር። ሸለት ዋርሳይ ምን ማይ ኣዳጋ በገሰት። ኣቅሊም ጋሽ በርካ ማሕበር ጎማት እት ዳፋት ሕማማት ጋም። ስካን መዲነት ባጽዕ ዓይላት ሸሆዳ እግል ለራዑ መባደረት ነስአው። እት መቃዲሾ ለጀረ ህጁም ቁምብለት አርወሐት አዳም አፍና። ትርክ ኤስ 400 ምን ትዛበ ወሐር ምስል አሜሪካ ዲብ መፋሀመት ከሬት። እስኩበት ከሊጅ ዐረብ እግል አድመኖት ምስዳር እግል ትትነሰእ ጠለብ ትቀደመ። እብ መናሰበት ኢዮቤል ፍዲ መትአሳስ ሳዋ ወእስትንቡረት ክድመት ወጠን ዝያረት እግል ቲዴ ለዳሌ ሽዕለት ዋርሳይ እት ዮም 22 ዩልዮ እት ሳዖታት ቀደም ድር ምና ካቲመ ሐርብ ሕርየት ለጋቱ ጋድሞታት ማይ ዐዳጋ ሙዲርየት ደቀምሐረ ትበገሰት። ለበንዴረት ኤረትርያ ወዕላመት ክድመት ወጠን እቡ ለተሌት ሽዕለት ምን ገዳይም መናድሊን እግል አንፋር ክድመት ወጠን ሐቆላ ትሰለመት ሸዐብ ማይ ዐዳጋ ወአድዋራ እብ ነያረት ክምሰል ሳርሐዋ ወኪል ኤሪና ሐበራ። ስካን መዲነት ደቀምሐረ ወአድዋራመ ወራታት ኬዋ ወተዕሊም ለሸርሕ አላት ወከትበት ለአጸብጠ ሸባብ እንደ ተለው እተ አድዋራት ለህላ ትምሳል ሸሆዳ ሐቆላ አብጽሐዋ። ሙዲር መዲርየት ደቀምሐረ ሰይድ የማነ አበራ ሸዐብ እግል ሽዕለት ዋርሳይ ለለህይበ ሕሽመት ተአምርተ ናይለ ሳዋ እት አድመኖት ስያደት ወበርናምጅ ዐማር ለአግዴቱ ዶር ክምሰልቱ መህየ ሸርሐ። ሸዐብ መዲነት ደቀምሐረ እግል ሽዕለት ዋርሳይ እግል ዝያድ 3 ኪሎ ሜትር ሄራር እብ ገር እስክ ሙዲርየት ድባርዋ ሐቆላ ሳርሐዋ። ሸዐብ ገርገራ አንፋር ቅዋት ድፋዕ ወሸቃለ ሕኩመት ድዋራት ከዛን ምስላም እንደ ትከበተው እብ ሲራር መዲነት ድባርዋ አተዋ። እቱ ዲበ ገብአት መናሰበት እባ ምን ሙዲርየት ደቀምሐረ ለትበገሰት ሽዕለት እግላ እት ድባርዋ ዱሊት ለዐለት ሽዕለት ሐቆላ ቀርሐት። ሙዲር መዲርየት ድባርዋ ሰይድ ፍረወንጌል ተክለሃይማኖት ዶር ሳዋ ወህታ ለአፍሬቶም ሸባብ ለተሐምድ ከሊመት አስመዐ። ሽዕለት ዋርሳይ ዮም 23 ዩልዮ እስክ መዲነት መንደፈራ፣ ፈጅር 24 ዩልዮ ህዬ እብ ሙዲርየት እምነ ሐይሊ ወዐዲ ኻላ እንደ ሐልፈት እታ እት ጋብሆት ወራር ወያኔ አንፋር ክድመት ወጠን ፍርስነት ለሰጀለው እተ ጀብሀት ዐዲ ብጌዖ እንደ በጽሐት ዝያረታ እግል ተአትመም ቱ። በርናምጅ ክድመት ወጠን እት ሀለዮት ወአተላላይ ወጠን ክምሰልሁመ እት ረበዮት ወጠንያይ ፈዛዐት ወሀውየት ዝያድ ለደምቅ ዐቢ ዶር ለአግዳ እስትራትጅያይ በርናምጅ ክምሰልቱ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ሐበራ። እብ መናሰበት ካቲመ ናይላ እብ ደረጀት አቅሊም ምን ዮም 18 ዩልዮ እት መዲነት ዐሰብ ገብእ ለአስመና እሕትፋል ኢዮቤል ፍዲ መትአሳስ ሳዋ ወእስትንቡረት ክድመት ወጠን እት አስመዐያ ከሊመት ሰፊር መሐመድ ስዒድ መንታይ ፍገሪት በርናምጅ ክድመት ወጠን እተ ሐልፈያ 25 ሰነት እብ ፍዕል ለትረአቱ ክምሰልቱ መህየ ወደሐ። ሳዋ ለአፍሬቶም ወለረቤቶም ሸባብ ስያደት እት አድመኖት ወአሳስ ተጠውር ወመትቀዳም እግል ልትበኔ ለአገዳ ወለለአገዱ ለህለው ዶርመ ዐገል ናይለ በርናምጅ ለለአክድ ክምሰልቱ ሸርሐ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እት ደንጎባ እተ አቅሊም እት ለትፈናተ መአሰሳት እንደ ትየመመው እት ካድም ለልትረከቡ አንፋር ክድመት ወጠን ሸዐቦም ወወጠኖም እግል ልክድሙ ለአረው ለህለው መሰባል እት ለሐምድ እትላ እተ ባያም ለህሌነ መርሐለት ሐዳስ መቅደረትና እንደ ትመቃርሐነ ዝያድ እግል ንክደም ክምሰል ወጅብ መህየ አትፋቀዳ። እት አቅሊም ጋሽ በርካ እት ሒን ከረም እግል ልትርኤ ለቀድር እብ ሐናኒት ለልትዐዴ ሕማማት እግል ራቀቦት ለአመ መሕበር ጎማት እት ዮም 17 ዩልዮ እት መዲነት ባረንቱ ሰርገላ። እተ መክሰቲ ናይላ መሕበር ጎማት ምዲር ዓም ቅስም ከደማት እጅትማዕየት ሰይድ ፍራንኮ ክባባ፣ እተ አቅሊም እት መደት ከረም ለልትርኤ ሕማማት እግል ለህሌ ሰበት ቀድር ለዛሂረት ምን ጽባብሐ እግል ራቀቦት ጀህድ ሕበር እግል ሊዚድ አትፋቀዳ። ሙዲር ፈሬዕ ውዛረት ዓፍየት አቅሊም ጋሽ በርከ ዶክቶር ሐየሎም ኪዳነ እብ ተረቱ፣ ምስል ጠባይዕ ናይለ አቅሊም እብ ሰበብ ማይ ለመጽእ ሕማማት እግል ራቀቦት እብ ፍንቱይ እት መደት ከረም መታብዐት ክምሰል ትገብእ እት ሕዱድ ለልትረከባ ሙዲርያት ህዬ ዝያድ መደጋግ እግል ሊደየ አትፋና። እተ መሕበር ጎማት አብሳር ዳፍዖት ሕማም መላርየት ወእብ ሐናኒት ለልትዐዴ ሕማማት ኩሉ እግል ለአምሩ ገብእ ለህለ አትፋዝዖት እግል ልደቅብ ወራታት ነዳፈት ድዋር ዝያድ እግል ልትከደም እሉ ለለአትፋቅድ ውራቅ ሕፍዝ እብ ምእምረት ቀደመ። ሙሽተርከት ህዬ እዳረት መዳይን ወሽብህ መዳይን ሸዕበን እንደ ነዘመያ ዓዳት ነዳፈት እግል ለአስበቆት እግል ልክደማ ለከርባ መሻርዕ ማይ እብ ሸፋግ እግል ልስኔ እግል ሸዕብ ማይ ለወዘ ቦታት ህዬ እብ ክሎሪን እግል ልትነፋዕ ትወሰው። እት ደንጎበ ሓክም አቅሊም ጋሽ በርከ ሰይድ ፍሳይ ሀይሌ፣ ሕፍዘት ዓፍየት ሙጅተማዕ እግል ውዛረት ዓፍየት ሌጠ ለልተረክ ዳይ ሰበት ኢገብአ፣ ሕማማት እግል ራቅቦት ሸዕብ መሻረከቱ እግል ለዚድ ትፋነ። እት አቅሊም ዐንሰበ ሄራር ተዕሊም እግል አደቀቦት ሙጅተማዕ ጅህዘት ሕኩመት ወሰብ ሽርከት ዶሮም እግል ለዚዶ፣ እተ ሰነት ድራሰ ሰነት 2018 ሰነት 2019 ለአሰርግለ ወራታት እግል ጌመሞት ዮም 20 ወ21 ዩልዮ እተ ጋ ህድግ ትሸርሐ። እት አቅሊም እት ተዕሊም ለንወድዮ ፊራሮ አብካት ሙስተቅበል ጀኒትና ለለአደምንቱ ለቤለ መስኡል ፈርዕ ተዕሊም አቅሊም ዐንሰበ ሰይድ ክፍላይ ዐንደሚካኤል፣ ወጠን ጥውር ወሐዳረት ለቡ ሙጅተማዕ እብ ተዕሊም ሰበት ልትአከድ፣ ክል መዋጥን መሻረከቱ እት መጃል ተዕሊም እግል ለዚድ ፋና። እተ ናይ ሐምስ ሰነት ሄራር ተዕሊም ለጋ ህድግ ምስል ናይ ሰነት 2014 ሰነት 2015 እት ልትርኤ፣ ዕልብ መአሰሳት ተዕሊም እብ 17 እንደ ወሰከ፣ 315 ባጽሕ ተላ። መሻረከት እት ረውደት ወምግበይት ደረጀት ክምሰል ዜዳ፣ እት እብትዳእየት ወምግበይት ደረጀት ላኪን ሀጎጋይ ክምሰል ትረአመ ህዬ አከዳ። ኢወጀዶት ጣቀት መትከምካም ደገጊት፣ ሪም መዳርስ፣ መናበረት ስብክ ወስግም ወአላት ተዕሊም ኢሀልዮት፣ ምነት በርናምጅ ደሪስ ወድረሶት ደረር ሰብብ ለሀላ ክምሰልቶም ሸርሕ ህዬ፣ እግል ባልሖቶም ምኖም ገብእ ለሀለ ጅህድ እግል ልደቅብ ክምሰል ወጅቦም ህዬ ሐበራ። ሓክም አቅሊም ዐንሰበ ሰይድ ዐሊ መሐሙድ እት አስመዐያ ከሊመት፣ ለሀላ ጀዋንብ ሐዋን ወመጋድዕ ሕሉል እንደ ረክበ ዕላቀት ሱላስየት እግል ልትደቅብ ወመትከምካም ደገጊት ዝያድ እግል ልትከደም እግሉ ትፋና። ስካን ምዴርየት ባጽዕ መሕበር ጎማት ሰብ ታክሲ ክምሰልሁመ ትራንዚተራት እት ድዋራቶም ለልትረከበ 34 ዓይላት ሹሀዳ እግል መርኢት መስኡልየት ክምሰል ጾረው እት ዮም 23 ዩልዮ እተ ወደው እጅትማዕ ሐበረው። እት ቃዐት እዳረት አቅሊም ቅብለት በሐር ቀያሕ ለጋ ህድግ ሙዲር መዲነት ባጽዕ ሰይድ ሀይሌ አስፍሃ እት አስመዐያ ከሊመት፣ ለመባደረት አተላላይ ናይላ እብ ሸቃል አጅህዘት ሕኩመት ገብእ ለዐለ ካድም ክምሰልቱ ሸርሕ፣ 27 ዓይለት ሹሀዳ እብ ስካን ምዲርየት ባጽዕ ለተርፈያ ሰብዕ ዓይለት ህዬ እብ መሕበር ሰብ ታክሲ ወትራንዚተራት እግል ልትራዐው ክምሰልቶም ህዬ ሸርሐ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ሀይሌ ተወልደ ብርሃን፣ እግል ዓይለት ሹሀዳ እምበላት መናሰባት ለትገብእ ሰዳይት እብ መስኡልየት ለትጸውር ገበይ ስድየቶም ለራሐት ደሚር ክምሰል ከልቅ እተ ለክድ ለውዳይ ስን ብዕዳት መአሰሳት ወመዋጥኒን እግል ልተለው አትፋቀዳ። ዓይለት ሹሀዳ እብ ጀህቶም እብ ሕኩመት ወሸዕብ ትገብእ እግሎም ለህሌት ሰዳይት ሐመደው። ቀደም እለ ሸቃለ ቅወት ከህረበት ሕርጊጎ በዐል መዝ ሚነት ማሪታይም፣ ፋብሪከት ፍገሪት ፕላስቲክ ወፋብሪከት ትናክ ወፖሊ ፕላስቲክ ክምሰልሁመ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ወመሓብር ሕድ ለሸቢህ መባደራት ናስአም ክምሰል ዐለው ልትአመር። እብ መናሰበት ኢዮቤል ፍዲ መትአሳስ ሳዋ ወስትንበሮት ክድመት ወጠን እት አስመራ ቅዋት አምን ወፖሊስ ለነዘመው ሰሚናራት ወኬዋ ነዳፈት ሰርገላ። እት ዮም 23 ዩልዮ እት ከርስ መዲነት ለሰርገላ ኬዋ ነዳፈት ምን አንፋር ፖሊስ፣ ስጅን ወአትሓደሮት ኢሚግሬሽን ክምሰልሁመ ውሕደት አምን ለፈግረው ዝያድ 1000 ነፈር ሻረከው። መቅርሐት ናይላ ኬዋ እግል ኤሪና እተ ሀበዋ ሐብሬ፣ እብላ በርናምጅ ክፈል ናይላ እብ ደረጀት ወጠን እት ክለ ድዋራት ገብእ ለሀለ እሕትፋል ኢዮቤል ፍዲ ክድመት ወጠን እት ገብእ፣ እግላት ነዳፈት መዲነትና ለአትፈረረው ሸቃል ሕሽመት እግል ሂበት ክምሰልቱመ ህዬ ሸርሐው። ለበርናምጅ ዝያድ እግል ለሰርገል ውሕደት ነዳፈት እዳረት አቅሊም ምግብ መካይን ረፍዕ ርስሐት አሻረከት። ልክነት ሀለ፣ እብ መናሰበት ኢዮቤል ፍዲ መትአሳስ ሳዋ ወስትንበሮት ክድመት ወጠን፣ እት ዮም 15 ወ16 ዩልዮ እግለ ታሪክ ክድመት ወጠን እት ዐለም ክምሰልሁመ መዕነት ወሀደፍ ክድመት ወጠን እት ኤረትርያ ለሸሬሕ ሰሚናር እግል አንፋር ቅዋት አምን ወፖሊስ ተሀየበ። ለታበ ጸንሐኩም አክባር ቀበት ዐድ ሐቆለ መትዐደይት እብ አክባር ካርጅ ንምጸኩም ትምስለ ጽንሐ። ነርሕበኩም እብ ድግማን። እት ዮም 22 ዩልዮ እት ድዋራት መከረይ ጣይራት መዲነት መቃዲሾ ሶማል ባጀረ ህጁም ቁምብለት ወለክፍ ከፊፍ እብ ሑዱ 17 ነፈር ክምሰል ተቀተለው ወ27 ክምሰል ተሓከረው ዕመታት አክባር ሸርሐ። አሳስላት ነሽረ ከበር ለበዝሖ ረይ ለገውት አቅቤት ፍሩራም ለዐለው አንፋር ዴሽ ሕኩመት ሶማል ክምሰልቶም ህዬ ተሐበረ። ለህጁም እስክ መከረይ ጣይራት መቃዲሾ ለነስእ አግደ ክጡጥ ጽርግያ እተ መርከዝ ተፍቲሽ ክምሰል ጀራ ተሐበረ። ሐረከት አሸባብ ህዬ መስኡልየት ናይለ ህጁም ክምሰል ጾረት ልትሀደግ። ትረክብ ቀድየት ዝቤ ኤስ 400 ለሰመ ድድ ሰዋሪክ ሩስያ እት ረአሳ መኔዕ ክትቀረረ ምን ገብእ ሕድ ለሸብህ ምስዳር እግል ተሀብ እቱ ክምሰል ቀድር ሐዘረት። ለዐደል ተሐዚራት ለሀበት እዳረት ርኢስ ዶናልድ ትራምፕ በቀድየት እት ረአሳ መኔዕ እግል ትቀርር ክምሰል ቀድር ሐቆለ አሸራቱ። ዐዳ መቅደረት ዐስከርየተ እግል ተደቅብ ሐቀ ክምሰልቱ ለትሸሬሕ ውዛረት ካርጅየት ትርክ አሜሪካ እት ቀድየተ በህለት ቀድየት ዐዳ እዴሃ እግል ኢተሓብር ክምሰል ኢትሰምሕ እት ዮም 22 ዩልዮ እት አፍገሮት ትሸሬሕ አከደት። ትርክ ለአስለሐ እግለ ትሰለሙ ሐቆለ አንበተት አሜሪካ እግለ እተ ዐደ እግል ተአዝብዩ እተ ለሰተተት ኤፍ 35 ለትበህለ ለጠወረ ጣይራት ሐርብ ክምሰል አትካረመቱ ልትፈቀደ። ምናተ ጠለባት ዐስከርየተ ምን ብዕዳት ድወል እግል ትሰለመ ክምሰል ትቀድር ለሐበረት ትርክ እባ ምስዳር በህለት ምስዳር አሜሪካ ክምሰል ኢትሻቀል መሻርሐት ህሌት። ትርክ ሰዋሪክ ኤስ 400 እግል መዛባይ ሌጠ እንዴ ኢገብእ እግል ሽቅየቱመ ምስል ሩስያ ህድግ ትወዴ ክምሰል ህሌት ሸሬሕ ህሌት። በቀድየት ምስል አሜሪካ ክሉቅ ለሀለ ፍንጌር ዝያድ እግል ኢልትኬለም ፈርሀት ክምሰል ህሌትመ ልሸረሕ። ለዐድ እግል ለጠወረ ክምሰልቱ ለልትሀደግ ስላሕ አስክ ወርሕ አብሪል ሰናይ ሰነት 2020 እብ ከማሉ እግል ትውተዱ ክምሰልተ ሕብርት ህሌት። ከሐይሳም ሐይሳት ዕፌት ቴሌቪዝዮን ኤረትርያ እግል ለሰዓት ለለዳለ አክባር እትለ ታም ሀለ። ምስለ ተልህ በርናምጃትና ወቅት በኪት እተምነ እግልኩም።